ደለ ዲብ ሀሌኩም ቀድረ ሰላመት ነከበቶ ሓይሳም ወሓይሳት መተቅብለት እብ ወክድ ስቱድዮና ክል ሐይ ሰዓት 8 ገብአ ሀለ። ናይ እላ ሰዓት ለዳለ አክባር ትግረይት እግል ቀድምኩም ቱ። ሰልፍ ለዐበይ ርእስ ለአክባር። እድንየት አምዕል ሸቃለ እብ ደረጀት ወጠን ዲብ ሐረት ኤክስፖ ፈቀደት። ፈሬዕ ውዛረት ዓፍየት አቅሊም ዐንሰበ ወዐለ ጌማም በርናምጃት ነዳፈት ሰርገላ። ናይ ሖል ሳምን ርያደት ቅያደት ምፍጋር ጸሓይ ዲብ መዲነት ዐሰብ እብ ሕሽመት ተመት። ኢራን ዲብ መዲነት ሮማ ናይ ነወውየት በርናምጃት እባ ከስስ እግል ትህደግ ቱ። ሩስያ ወቅብለት ኩርያ ወራታት ብንያት ክልኢተን ለልአትራክብ ቢንቶ አትበገሰያ። ህንድ ጥያረት ፓኪስታን ኩሊሊት ጃዋ እግል ኢልትናፈዓ መንዐት። ተፋሲል አክባር። ሄለል ማዮ እድንያይት አምዕል ሸቃለ እብ ደረጀት ወጠን ዮም ዲብ ሐረት ኤክስፖ ትዘከረት። ናይብ መስኡል ወጠንየት ኮንፈደራልየት ሸቃለ ኤሪትርያ ሰይድ ክብረአብ ኪዳነ እተ አስመዐ ከሊመት፣ እትለ መደት እለ ሸክል እድንያይ ዐመል እብ ሰበብ ቅዋት ቴክኖሎጂ፣ ተቅይር ጀው፣ ልጁእ፣ ሐርብ፣ መሻዕታር ወውሱክ ብዝሒ ሸዐብ እባ ጀሬ ተቅይር ዲብ ልትበደል መጽእ ክም ሀለ ሐበረ። መትነዛም ጠለብ አሳሲ ዕላቀት ዐመል ሰበት ቱ፣ ወጠንየ ኮንፈደራልየት ለኢትነዘመው ሸቃለ ዲብ ነዘሞት ክም ሐዲስ መትነዛም መሓብር ወበርናምጃት አትፋዝዖት ዲብ ረተቦት ወወራታት ትሩድ ክምሰል ወዴ ለአሸረ ሰይድ ክብረአብ፣ ብዙሕ ለተርፈ ምንመ ሀላ፣ ዐደድ ለትነዘመው ሸቃለ ምስል ዋቅት ወወክድ ዐቦት ሰበት ለመጽእ ምስዳር ገጽ ቀደም ክምሰልቱ ሸርሐ። ጌምያይ ቃኑን ኮንፈደራልየት መሽቅየት አሰይድ ሰለሙን ክፍለ እብ ጀህቱ፣ ሰበብ መአሰሳት አውመ መቅርሐ ሽቁል ምስል ሽቁሎም ዕላቀት ትርድት አሰሰው ምን ገብእ፣ ሸቃለ ሽዑሮም ምልክየት እንደ ወደው፣ ዲብ መአሰሳት ዐቦት ሰበት መጽእ እብ ለትወቀለት እግል ልትከደም ዲቡ ክምሰል ወጅብ ወደ። ሄላል ማዮ እድንየት አምዕል እትሓድ ሸቃላት ለቤላ ከሊመት ውዛረት ዐመል ወመንገፎ እጅትማዕየት ለቀደመ ሙዲር ዓም ቅስም ዐመል አሰይድ ወልደየሱስ ኢሌሰ ሄኒ፣ ወራታት እግል ነዐይድ መታክል እግል ንጋብህ ወእምበል ሕላለ ሖል እግል ንርከብ ጅሁዳትና እግል ኒደ ገለድና ለነአጀድድ ዲበ አምዕል ክምተ ሐበራ። ውዘራእ ለልትረከቦ ዲቦም ውቁላም ሰብ ሰልጠት ሕኩመት ወጀብሀት ዲብ ኤሪትርያ ለህለው ዲብሎማሲይን ወወከይል መአሰሳት መነዘመት መጅልስ ቅራን ሐድረው ዲበ ዝክረት እብ ዔፌ ዓዳት ናይረት ዐለት። ሄለል ማዮ እድንየት አምዕል ሸቃላ እብ ደረጀት እዲነ 135 ኢነታ ወእብ ደረጀት ኤሪትርያ ሄኒ 34 ኢነታ ትትፈቀድ ህሌት። ሄለል ማዮ እድንየት አምዕል ሸቃላ እብ ደረጀት አቅሊም ግብለት በሐር ቀያሕ እብ ለትፈናተ ዔፌ ዲብ መዲነት ዐሰብ ፈቀደት። መስኡል ፈርዕ መሕበር ወጠን ኮንፈደራልየት ሸቃለ ኤሪትርያ አሰይድ ሑሴን ካልድ ዲብ አስመዐ ከሊመት፣ ሐዞትላ ዝክረት ወለት ሓልፈ ልእከት እንደ አሸራ፣ ፍንጌ ሸቃለ ለገብእ ብድራታት ድሩስ ወርያደት ምራድ መጃግረት ልትረአ ዲቡ ምህም በርናምጃት ክም ዐለ ሸርሐ። እምበል እሊ፣ መናሰባትለ አምዕል ሲሚናራት ወወራታት ኬዋ ክምሰል ገብአ ወኪል ኤሬና ሐበራ። አፍረዮት ዐበ ምን ገብእ፣ ሐዮት እቅትሳድ ወዐቦት ክምሰል ልትአከድ ለአሸረ ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ እብ ጀህቱ፣ ሸቃለ አፍረዮቶም ዲብ መአሰሳቶም ሌጠ እንዴ ኢገብእ፣ ዲብ ድዋሮም መሰል ሰኔት ለገብኡ ዲቡ በርናምጃት እግል ልትከደም ዲቡ አትፋቀዳ። ፈሬዕ ውዛረት ዓፍየት አቅሊም ዐንሰበ፣ ፈዓልየት መዓያ ለአሳሱ በርናምጃት ነዳፈት እግል ልጌመሞ ዲብ ዮም 29 ወ30 አብሪል ዲብ መዲነት ከረን ወዕለ ሰርገላ። ዲብላ መሽተርከት ጀሃት ለሻረከው ዲቡ ወዕላ፣ ሙዲር ዓም ቅስም ክደማት እጅትማዕየት አቅሊም ዐንሰበ ኮሎኔል ተስፋጼን ግርማይ እተ አስመዐ ከሊመት፣ እብ ድዋር ክሱሕ ለትትደመን ዓፍየት ክምሰል ይህሌት ሐቆለ አሸራ፣ መትቀዳም ሰኒ ስጁል ለዐለ መዓያ ለመርሖ በርናምጃት ነዳፈት፣ ዲበ ለትአስፍ ደረጀት ክሩይ ሰበት ሀላ፣ ለሓለት ዋጅብ ድራሰት እንደ ገብአ እግላ ለልትሐዘ ምስዳር እግል ትትነሰእ ዲበ አትፋቀዳ። መስኡል ፈርዕ ዓፍየት ዶክቶር ሄኖክ ጸሃዬ ወመስኡል ውሕደት ዓፍየት ድዋር አሰይድ ብርሃነ ገብረ ኪዳነ እብ ጀህቶም፣ እብ ሰበብ ነቃስ ነዳፈት ገሮብ ወድዋር ለተሌ ሕማማት እግል ዳፍዖት ፋዛዐት መሻረከት ምጅተማዕ ምህም ክምሰልተ እንደ ሸርሐ፣ ስታቲብ ገብእ እግሉ ለሀላ በርናምጃት እብ መሻረከት ኩሎም ጀሃት እግል ልትዓወት ክምሰል ቀድር አፍሀመው። እብ ደረጀት አቅሊም ዲብ ሰነት 2009 ለአንበታ መዓያ ለመርሖ በርናምጃት ነዳፈት ሕበር፣ እት ሰነት 2022 95 ምእተይት ባጽሕ ለዐላ ሸቅየት አሸቃት፣ እት ሰነት 2025 እብ 20 ምእተይት ክምሰል ናቅሳ ዲብ ወቀሎት ፈዛዐት ምጅተማዕ ብዙሕ እግል ልትከደም ክምሰል ወጅብ ተሐበራ። ዲብላ ወዐላ እት ስዕ ምዴርያት ለሀለያ መአሰሳት ዓፍየት ዲባ ቀደመያሁ ተቅሪር ህድግ ሐቆለ ገአ፣ ምጅተማዕ እግል ለአሽቄ ለቀድር መምርሒታት እንደ አፍገረው ምህም ቀራራት ሓለፈው። ሓክም አቅሊም ዐንሰበ ሰፊር ዐብደለ ሙሰ እብ ተረቱ፣ ፋግር ለሀላ በርናምጃት እግል ልትዐወት ወአቃሎት ፈዛዐት ወተቅይር ጠቢዐት አምጽኦት ምህም ክምሰልቱ እንዴ ሐበረ፣ ሙደራእ እዳራት ደዋዬሕ ወመሽተርከት ሸቁል ዶር ምህም እግል ለሀለ እግሎም ተሐሰበ። እግል መደት ሰለስ ወሬሕ ለአተላሌት 18ይት ናይ ሖል ሳምን ርያደት ቅያደት ምፍጋር ጸሓይ፣ ቃእድ ቅያደት ምፍጋር ጸሓይ ብርጋደር ጀነራል አብርሃም ዐንዶም ወሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ዲበ ሐድረው ዲባ፣ ማሌ 30 አብሪል ዲብ ስታድዩም ዐሰብ እበ ገብአት ዓደት ተመት። ምን መክተብ ተዕቢያት ወሐብሬ ቅያደት ምፍጋር ጸሓይ ሀብቶም ተስፈማርያም እተ ቀደመያ ተቅሪር፣ ቅያደት ምን ክልኢቱ ጀንደር 1275 መቅደረት አዳም ለአሻረከት ሳምን ርያደት ጅግራታት ኩረት እግር፣ ቫሊቦል፣ ባስኬትቦል፣ ብድረ ዐጀላት፣ ሐመሶት፣ ቫሊቦል፣ ጋድሞታት በሐር፣ አትሌቲክስ፣ ቼዝ ወብዕድ ለከምክም ክም ዐለ ሐበራ። ሳምን ርያደት ዮም ዓመት ፍንቲት ለወድያ ለቀደም እለ ዲብ መዲነት ዐሰብ ሌጠ ገብእ ለዐለ ብድራታት ዲባ ውሕዳት ለህለያ ዲቡ አካናት ሰበት ገብአ፣ ለበዝሐው አንፋር ቅዋት ድፋዕ እግል ልዕፈዎ ሰበት ቀድረው ክምሰልቱ እንደ አሸራ፣ ፍረቅ ናይ በቃዐት ጅግረ እንደ ጸብጠያ ሰበት ቀርበያ፣ ፍገሪትላ ገብአ መዳሊት ክምሰልቱ ሐበራ። ብርጋደር ጀነራል አብርሃም ዐንዶም ዲበ ሓለፈያ ልእከት ርያደት እግለ እብ ፍዕል ለሻርኮ ዲቡ ሌጠ እንደ ኢገብእ፣ ዲብ ሜዳን ወበራ ምን ሜዳን እንደ ገብአው እግለ ታብዖ አርወሐቶም ወዐቅሎም ለለሐድስ ክምሰልቱ እንደ ሐበራ፣ ርያደት ወዓዳት መትቀራራብ አንፋር ምስል ውሕደቶም ለልአትርስ ሰበቱ እብ ሕስር እግል ልሻቀ ዲቡ አትፋቀዳ። ለሳምን እግል ትፍያሕ ለፋግረ ስታት እግል ልትአከድ ውሕዳት ለወደያሁ ዶር እንደ ሐመደ ሄኒ፣ ዲበ ተህሌ እብ ለሔሰ ክምሰል ልሸቀ ዲቡ ሐበራ። ዲብላ መናሰበት እብ አፍራድ ወፍረቅ ለተዐወተው ጀዋይዝ ዲብ ልትሀየብ፣ ፈሪቅ ድራጎን ለፈደበ 18ይ ናይ ሖል ሳምን ርያደት ቅያደት ምፍጋር ጸሓይ እንደ ገብአ ጃኢዘት ነስአ። ለዓደት ምን ፍርቀት ዓደት ንስሪ ናይ ቅያደት ምፍጋር ጸሓይ እበ ቀደመቱ ዕፌ ዓዳት ናይረት ዐለት። ዲብ ኩልየት ሐርስ ሐመልማሎ ምህነትና እግል ምጅተማዕና ሐንቴ ለትብል ስቅራት 12 ኢነቱ ገብእ ለአስመነ መህረጃን ደረሰ ዮም 30 አብሪል ተማ። ሓክም አቅሊም ዐንሰበ ሰፊር ዐብደለ ሙሳ ወርኢስ ማሕበር ወጠን ሸባባት ወደረሰ ኤሪትርያ አሰይድ ሰላሕ አሕመዲን ዲባ ሐድረው ዲበ መናሰበት፣ ዐሚድ ለኩልየት ፕሮፌሰር ወልደ አምላክ አርአያ እተ አስመዐ ከሊመት፣ ደረሰ መጥመጠሮ አካዳምያይ ድራሰቶም ፈዛዐት ወፍዕል ሰኒ እግል ለህለ እግሎም፣ ክምሰልሁመ ውህበቶም ወመቅደረቶም እግል ትትጠወር ለወራት ዶር ምህም ክምሰል በ ሸርሐ። መስኡል ማሕበር ወጠን ሸባባት ወደረሰ ኤሪትርያ ዲበ ኩልየት ሻብ አቤል ዮሐንስ እብ ጀህቱ፣ ለመርሀጃን እብ መዓወነት ማሕበር ወጠን ሸባባት ወደረሰ ኤሪትርያ፣ ኩልያት ውቁላት፣ መአሰሳት ተዕሊም ወብሑስ ክምሰልሁመ ኩልያት እት ክል ሖል ለገብእ በርናምጃት ክምሰልቱ ሐቆለ ሸርሐ፣ ዮም ዓመት በርናምጃት እጅትማዕየት፣ ሲያሰት፣ እቅትሳድ፣ ካርጅየት፣ ተእሪካይ፣ ዓፍየት፣ ዓዳት ወርያደት ለከምክም ክም ዐለ ሐበራ። በርናምጅ መህረጃን በቃዐት ደረሰ እብ ኩሉ ጀዋንብ እግል ትዕቤ ለለአትናይት ክምሰልቱ ለሐበረ መስኡል ማሕበር ወጠን ሸባባት ወደረሰ ኤሪትርያ አሰይድ ሰላሕ አሕመዲን፣ ደረሰ መሻረከቶም እግል ልዋቅሎ አትፋቀዳ። ሰፊር ዐብደለ ሙሳ እብ ጀህቱ፣ ደረሰ ወራታት ሐርስ እግል ልጠወር ወድዎ ለህለው ብሑስ እንደ ሐመዳ፣ እሊ ለመስል ቅድሮታት ለለርኡ ዲቡ በርናምጃት እብ ትሉሉይ እግል ልትነዘም ምህም ክምሰልቱ ሐበራ። ዲብ ደንጎባ ዲባ ገብአ ጅግራታት ዓዳት፣ ርያደት ወድሩስ ለተዐወተው ጀዋይዝ ተሀየባ። ኩለን ኩልያት ለለሻርካ ዲቡ ምን ዮም 15 እስክ ዮም 19 ማዮ ዲብ ኩልየት ማይ ናፍሒ እግል ልግባእ ክምሰልቱ እሙር ሀላ። ስካን ለትፈናተው ድወል ተናዚመን እግል ለአተርዶ ወዶሮም እግል ልቀድሞ ሀድገው። ተፋሲሉ ምን መንሱር ዑስማን። ዲብ ስዑድያ፣ ኢማራት፣ ጅምሁርየት ግብለት ሶዳን፣ አሜሪካ፣ ኦስትርያ ወፈረንሳ ለህለያ ጃልያት እርትርይን ተናዚመን እግል ለአተርዳ ወዶረን እግል ልወቅለ ሀድገያ። እብ አሳስ እሊ፣ ጃልየት እርትርይን ስካን ረያድ ወድዋራ ስዑድያ፣ እት ዮም 25 አፕሪል ታስዓይ ሙእተመራ ሰርገለት። መስኡል መሕበር ጃልየት አሰይድ ዐብዱረሕማን ኢማም እት ለቀደመዩ ተቅሪር፣ ፍንገ ሳምናይ ወታስዓይ ሙእተመር ብዝሕ ሰእየት ለለሀይብ ተጠውር ክምሰልሁመ፣ ለትፈናተ መታክል ክም ጀረ እንደ አሸረ፣ ዶር ምህም እንዴ ተሐፈዘ፣ ድዑፋት እግል ልዳዌ፣ ሩእየትና እግል ትትአከድ፣ ዶር ኩሎም አንፋር እግል ልትወቀል ተሐሰበ። ዲብ ደንጎባ፣ ሙእተመሪን ሕርያናት ምጅልስ ምግባይ ወመትምማይት ልጅነት ወደው። መትምማይት ቀድያት ሰፋረት ኤረትርያ አሰይደ ወይኒ ገረዝግሄር እት ለቀደመተ ከሊመት፣ ዶር መሕበር ጃልያት ዲብ ቅደይ ወጠን ወበራምጅ ሐቆለ ሸርሐት፣ ለተንዚም አሳስ ትሩድ እትሓድ ወጠን ወብንየት ብቁዕ ሻብ ወጂል ሰበት ቱ፣ ዲብ ለመጽእ እህትማም እንዴ ተሀየበዩ ክም ልትከደም ዲቡ ለበ ደማን ሸርሐት። እሊ ክእነ ዲብ እንቱ፣ መመቅርሐት ተናዚም ወጠን ወምህንይን በህለት ጃልያት፣ መሕበር ወጠን አዋልድ አንሳት፣ ሸባብ ወጀብሀት ሸዕብየት እግል ዲሞቅራጥየት ወዐዳለት፣ መሕበር ሰዋጌን ዐረባት ማይ በህለት ቦጥ ዲብ ጅምሁርየት ሶዳን፣ እት ዮም 26 አፕሪል እት ለወደው እጅትማዕ ፈዓልየት ሳብት በራምጅ መጋብሀት ሀድገው። ሰፊር ዮሃንስ ተክለሚካኤል እት ለአስመዐያ ከሊመት፣ አተረዶት ተናዚም አሳስ ናይ ክሉ ለገብእ በራምጅ ክምቱ እንደ አሸራ፣ አውለውየት እንደ ተሀየበዩ እብ ሕስር እግል ልትከደም ዲቡ ተሐሰበ። እሊ እበ ሸብህ ኤሪትርይን ስካን ዱበይ ወቅብለት ኢማራት፣ ሓለት ተዕሊም ዲብ ኤሪትርያ እብላ ልብል አርእስ ዲብ ለነዘመው ሰሚናር፣ መመቅርሐይ ሽቅል መክተብ ዓም ቁንስልየት ኤሪትርያ አሰይድ መሐመድ መሕሙድ ሰሊም፣ ሕኩመት ዲብ መጃል ተዕሊም ትወድየ ለህሌት ፊራሮ ገዛፍ እንደ አሸራ፣ እንቡት ለህለ መሽሩዕ እግል ልትጠወር ወልትወሳዕ፣ መዳርስ ቦርዲን እግል ልትዓወታ፣ ኤሪትርይን ስካን ዱበይ ወቅብለት ኢማራት እግል መድረሰት ቦርዲን ዐሰብ ዶሮም እግል ሊደው አትፋቀደ። መስኡል ቅደይ ገቢል አሰይድ ተስፉ ገብረትንሳኤ እብ ጀህቱ፣ ዐቦት ተዕሊም ዐድና እብ ለሔሰት እግል ትትቀደም፣ መዋጥኒን ክም ዲማ ዶሮም እግል ልወቅሎ ትፋና። እብ ጀህት ብዕደት፣ ወጠንያይት ልጅነት ኤሪትርይን አምሪኪን ዲብ ምግባይ ምውዳቅ ጸሓይ አሜሪካ፣ እት ዮም 26 አፕሪል ዲብ መዲነት ኢንዲያናፖሊስ ናይ ሖል ወዕላሁ ወዳ። መሻርከት እት ቀበት ሖል ዲብ ለገብአ ወራታት ተናዚም ናይ አማን ተምሳል ኤሪትርያ እግል አርአዮት ለገብአ በራምጅ ዲፕሎማሲ ገቢል ክምሰልሁመ፣ ዲብ ለገብአ ወራታት ምህነት ወእቅትሳድ ሐቆ ለሀድገው እት ሰነት 2025 ሕስር ለልትሀየቡ በራምጅ ስታት አፍገረው። መስኡለት ቅደይ ገቢል አሰይደ ሐድነት ቀለተ ህዬ ሰሚናር ወዴት። ዲብለ መናሰበት መስኡል መዲነት ኢንዲያናፖሊስ ለወከለት መስኡለት መክተብ እዳረት ለመዲነት ሚስ ሩት ሞራለስ፣ ዲብ አደብ ወመትነዛም ኤሪትርይን መትዐጃበ ሐቆ ለሸርሐት፣ ዲብ ለመጽእ እብ ለትወቀላ እግል ልሸቀ ዲቡ ተሐሰበት። እሊ ክእነ ዲብ እንቱ፣ ዲብ ቅብለት ካሮላይና ለህሌት እት ሐን ጃልየት ወራታታ ለተአትጋይስ መድረሰት አዳል፣ እብ ዓዳቶም ወሰዋልፎም ለትረበው አጀኒት እግል ተአፍሬ ትወድዩ ለህሌት ዶር ተሐመዳ። እለ መድረሰት እለ ህግየ እም ዲብ አድረሶት ወሰዋልፍ መጅተማዕ ኤሪትርያ ዲብ አስበቆት ለኢልትቀበብ ዶር ትወዴ ክም ህሌት ምን ለባካት ለበጽሐተነ ሐብሬ አፍሀመት። እሊ እብ ለሸብህ አንፋር ጃልየት ዲብ ቪየና ኦስትርያ እት ዮም 25 አፕሪል ዓፍየት እም ወግርዝ ለረከዘ መሓደራት ምህነት ነዘመው። ዲብ ፈረንሳ ህዬ መትምማይ ቀድያት ሰፋረት ኤሪትርያ አሰይድ በረኸት ጳውሎስ እት ዮም 26 አፕሪል ዲብ መዲነት ሊዮን ወድዋራ ምስል ለነብረው መዋጥኒን ሀድጋ። አሰይድ በረኸት ሓድረት ሓለት ዐድና ወናይ መንጠቀትና እብ ለከስስ ሸርሕ ሐቆ ለቀደማ፣ ለመዋጥኒን ፈዛዐቶም እንደ ወቀለው መትነዛሞም እንደ አተረደው ዲብ ፈዓልየት በራምጅ እብ ዓመት መሽሩዕ መድረሰት ቦርዲን እግል ልትዓወት ህዬ እብ ፍንቱይ ክም ዲማ መሻረከቶም እግል ልወቅሎ አትፋቀዳ። መሻርከት እብ ጀህቶም ለመሽሩዕ እግል ልትዓወት ለቦም መዳሊት እንደ አከደው እተ ዶሉ ተበሩዓት ግሩሽ አስተብደው። ሓይሳም ወሓይሳት መተቅብለት ሐቆለ መትዐደይት ሄኒ አክባር ካርጅ። ኢራን ፈጅር ዮም 2 ወርሕ 5 ምስል ሰለስ ደውለት አውሮፓ በህለት ፈረንሳ፣ ብሪጣንያ ወጀርመን ዲብ መዲነት ሮማ ናይ ነወውየት በርናምጃት እባ ከስስ እግል ትህደግ ቱ። ወዚር ካርጅየት ኢራን ዐባስ ዔራቅጂ ለህድግ ፍንገ ደውለቱ ወድወል አውሮፓ ለህሌት መስነዮት እግል አትሓያስ ለአማማ ክምሰልቱ ሐበራ። እብ ቅድየት በርናምጃት ነወዊ ኢራን ፍንጌ አሜሪካ ወኢራን ህድግ ገብእ ክምሰል ሀላ ልትአመር። እሊ ክእነ ዲብ እንቱ ራብዓይት ደውረት ህድግ ኢራን ወአሜሪካ ለትመጽእ ሰንበት ንኢሽ 3 ማዮ ዲብ መዲነት ሮማ እግል ትግባእ ክምሰልቱ ወዚር ካርጅየት ኢራን ሐበራ። ኢራን ዲብ እትፋቅየት እግል ትብጻሕ ክማ ገብአት ገብእ ዲባ ለሀለ ማኔዕ አሜሪካ እግል ልትረፋዕ ትትሐሰብ ህሌት። እት ሰነት 2018 ምን እትፋቅየት ነውየት ኢራን ለአንሰሐበት አሜሪካ፣ ዲብለ ደውለት ትሉሉይ ማኔዕ እንዴ ወዴት ወራታት ፈዓልየቱ ዲብ ብቆት ክምሰል አቴት ተቃሪር ለአፍህሞ። ሩስያ ወቅብለት ኩርያ ማሌ 30 አብሪል ወራታት ብንየት ናይለ ክልኢተን ድወል ለለአትራክብ ናይ ሰልፍ ቢንቶ እብ ንያረት አትበገሰያ። ለቢንቶ እግል ረዪም ምፍጋር ጸሓይ ሩስያ ምስል መንጠቀት ቅብለታይ ምፍጋር ጸሓይ ቅብለት ኩርያ ለለአትራክብ ቱ። ዔማት አክባር ሩስያ ታስ ለቢንቶ ኦሮት ኪሎ ሜትር ሪም ለቡ ክምሰልቱ ወወራታት ብንየቱ እስክ ክፈለት ሰነት 2026 እግል ልትመም ክምሰል ልስኤ ሸርሐት። ዲብ መድሐራት ለበርናምጅ እብ ገበይ ሸበከት ለሻረከ ርኢስ ውዘራእ ሩስያ ሚካኤል ሚሽስቲን ለመሽሬ እስትህላክ ክደማት መዋሰላት ለለአናቅስ ወመጃላት ተጃረት ወስያሐት ለለዓቡ ክምሰልቱ ሸርሐ። ርኢስ ውዘራእ ቅብለት ኩርያ ፓክ ታይ ሶንግ እብ ጀህቱ፣ ብንያትለ ቢንቶ ዲበ መስነዮት ክልኢተን ለደውለት ተአሪካይ ተምሳል እንዴ ገብአ ክምሰል ልትዘከር ሸርሐ። ሩስያ ወቅብለት ኩርያ ምን ሰኖታት ቅሩብ እንደ አንበታየ ዕላቀተን ዲብ ኩሉ ጀዋንብ እብ ዓመት ዐስክርየት ወስያስየት ሄኒ እብ ፍንቲት ለአተርዳ ክምሰል ሀለያ ተቃሪር ለሐብሮ። ህንዲ ማሌ 30 አብሪል ጥያረት ፓኪስታን እብ ጀዋ እግል ኢልሕለፋ ማንዐት ህሌት። ለምስዳር እስክ 23 ማዮ ሳብተት ክምሰል ጸኔሕ፣ ሕኩመት ህንድ ዲበ አፍገረቶ ሸርሕ ሐበረት። እምበል እሊ፣ ለመኔዕ እንዴ ኬደያ እተ ጀዋ ለልትናፈዓ ናይ ዕስክርየት ወናይ ሸዐብ ጥያረት ፓኪስታን ምስዳር እግል ትትነሰእ ክምሰልቱ ውዛረት ደፋዕ ህንድ ሐበረት። ሕኩመት ፓኪስታንመ ማሌ 30 አብሪል ህንድ ዲብ ደውለተ ዕስክርያይ ምስዳር እግል ትንሰእ ስታት ክምሰልባ ሸክወት እንዴ ቀደመት፣ ጥያረት ጀዋ እግል ኢልትነፈዕ ክምሰል መንዐት ለትሐበረ። እሊ ተጣውራት እሊ ጀረ ዲቡ ለሀለ ፍንጌ ክልኢተን ምልክያት ጽዋር ነውዕየት ላተን ድወል ግዋሬ ጀረ ለሀለ መሻክል እት ለዐበ ዲባ መጽእ ዲቡ ለሀለ ወክድ ቱ። ዴሽ ክልኢተን ለደውለት እተ ሐልፈያ ስስ አምዕል ዲባ ለለአትካሕድ መንጠቀት ካሽሚር ወመተባትል ለክፍ ሐቆለ ወደው ለመትሐዋራር ዲብ ቁላዕ ሐርብ እግል ለአተጅህ ለአፍረ ሀላ። ኢመፋህመት ክልኢተን ለደውለት ሐቆላ ሱልሓም ዲብ ዮም 22 አብሪል ዲብ መንጠቀት ካሽሚር ዲባ ቤጽሐት ለወደዎ ህጁም 25 ነፈር ክምሰል ቀትለው ክምሰልቱ ልትሐበር ሀላ። ህንድ እብለ ሓለት እላ እግል ፓኪስታን ሸከት ህሌት፣ ፓኪስታን ህኒ ዲብ ርፍዶ ጻንሐት ህሌት። ሐይሳም መተቅብለት አክባር እንዴ አትመምኮ ቀደም እሳረሕ ምንኩም፣ እግደ አርእስ አክባር እብ ድግማን። እድንያይት አምዕል ሸቃለ ኤሪትርያ እብ ደረጀት ወጠን ዲብ ሐረት ኤክስፖ ዘከረት። ፈሬዕ ውዛረት ዓፍየት አቅሊም ዐንሰበ ወዐላ ጌማም በርናምጃት ነዳፈት ወዳ። ናይ ሖል ሳምን ርያደት ቅያደት ምፍጋር ጸሓይ ዲብ መዲነት ዐሰብ እብ ሕሽመት ተመት። ኢራን ዲብ መዲነት ሮማ ናይ ነውየት በርናምጃት እባ ከስስ እግል ትህደግ ቱ። ሩስያ ወቅብለት ኩርያ ወራታት ብንየት ክልኢተን ለለአትራክብ ቢንቶ አትበገሰያ። ህንድ ጥያረት ፓኪስታን ጀዋ እግል ኢልትነፋዕ ማንዐት ህሌት። ናይ እላ ሰዓት አክባር ትግረይት ለታምም ሀላ፣ ምስል ለተሌ በርናምጃት ምሴት ኬር ወበረከት።